መጽሐፈ ነገሥት ካልእ ምዕራፍ 22። ወኀለየ ወይቤ ዳዊት ዘንተ ማሕሌተ ለእግዚአብሔር በዝንቱ ቃል። በዕለት እንተ ባቲ አድኀኖ እግዚአብሔር እምእደ ኵሉ ፀሩ ወእምእደ ሳኦል። ወይቤ እግዚአብሔር ጸወንየ ወኰኵሕየ ወኃይልየ ወያድኅነኒ ሊተ። አምላኪየ ወዐቃብየ ይከውነኒ ሊተ ወእትዌከል ቦቱ ምእመንየ ወዘመነ ፍርቃንየ ወረፋዕየ ወረዳእየ ወምስካይየ ወሕይወትየ ወታድኅነኒ እምእደ ገፋዕየ። በስብሐት እጼውዖ ለእግዚአብሔር ወእድኅን እምፀርየ። እስመ ቅጥቃጤ ሞት አኀዘኒ ወውሒዘ ኃጢአት አደንገፀኒ። ወጻዕረ ሞት ዐገተኒ ወበጽሐኒ ዕፃቢሁ ለሞት። ወሶበ ተመንደብኩ ጸዋዕክዎ ለእግዚአብሔር ወለአምላኪየ ከመ ይርድአኒ። ወሰምዓኒ እምጽርሐ መቅደሱ ቃልየ ወጽራሕየኒ ቦአ ቅድሜሁ ውስተ እዘኒሁ። ወደንገፀት ወአድለቅለቀት ምድር ወመሠረታተ ሰማይኒ ተሀውኩ ወተከውሱ እስመ ተምዖሙ እግዚአብሔር። ወዐርገ ጢስ እመዓቱ ወእሳት እምነ አፉሁ እንተ ትበልዕ ወፍሕም ነደ እምኔሁ። አጽነነ ሰማያተ ወወረደ ወቆባር መትሕተ እገሪሁ። ተጽዕነ ላዕለ ኪሩቤል ወሰረረ ወአስተርአየ በክነፈ ነፋስ። ወገብረ ጽልመተ ምኅባኢሁ ወዐውዶሂ ጽላሎቱ ወአግዘፈ ጽልመተ በራእየ ደመናት። ወእምብርሃን ዘቅድሜሁ ነደ አፍሓመ እሳት ወአንጐድጐደ በሰማይ እግዚአብሔር ወወሀበ ቃሎ ልዑል። ፈነወ አሕፃሁ ወዘረዎሙ ወአብረቀ መብረቀ ወአደንገጾሙ። ወአስተርአዩ ሙፃአተ ማያት ወተከሥተ መሠረተ ዓለም እምነ ተግሣጸ እግዚአብሔር ወእምነ እስትንፋሰ መንፈሰ መዓቱ። ቆመ ማይ። ፈነወ እዴሁ እምአርያም ወነሥአኒ ወአድኀነኒ እማይ ብዙኅ። ወባልሐኒ እምፀርየ ጽኑዓን ወእምጸላእትየ እለ ኀየሉ እምኔየ። ወደክሙ ኵሉ ፀርየ ወበጽሑኒ በዕለተ ምንዳቤየ። ወኮነኒ እግዚአብሔር ምስካይየ ወአውፅአኒ ውስተ መርሕብ ወአድኀነኒ እስመ ሠምረ ብየ። ወፈደየኒ እግዚአብሔር በከመ ጽድቅየ ወበከመ ንጽሐ እደውየ አግብአ ሊተ። እስመ ዐቀብኩ ፍናዊሁ ለእግዚአብሔር ወኢአበስኩ ለአምላኪየ። እስመ ኵሉ ኵነኔሁ ቅድሜየ ውእቱ ወጽድቁኒ ኢርሕቀ እምኔየ። ወእከውን ንጹሐ ምስሌሁ ወአቀድም ተዐቅቦ እምኃጣውእየ። ወይፈድየኒ እግዚአብሔር በከመ ጽድቅየ ወበከመ ንጽሐ እደውየ ይፈድየኒ በቅድመ አዕይንቲሁ። ምስለ ጻድቅ ትጸድቅ ወምስለ ብእሲ ንጹሕ ትነጽሕ። ወምስለ ኅሩይ ኅሩየ ትከውን ወምስለ ዕልው ትትገፈታዕ። እስመ አንተ ሕዝበ ትሑተ ታድኅን ወአዕይንቲሆሙ ለዕቡያን ታቴሕት። እስመ አንተ ታበርህ አዕይንትየ እግዚኦ ወአምላኪየ ያበርህ ጽልመትየ። እስመ ብከ እረውጽ ባሕቲትየ ወበአምላኪየ እትዐደዋ ለአረፍት። ንጽሕት ፍኖቱ ለጽኑዕ ቃለ እግዚአብሔር ጽኑዕ ወርሱን ወምእመኖሙ ውእቱ ለኵሎሙ እለ ይትዌከሉ ቦቱ። መኑ ጽኑዕ ዘእንበለ እግዚአብሔር ወመኑ ፈጣሪ ዘእንበለ አምላክነ። ኃያል ወያጸንዓኒ በኃይሉ ወጼሐ ንጹሐ ለፍኖትየ። ወአቀሞን ከመ ኀየል ለእገርየ ወአቀሞን ውስተ ልዑል። ዘይሜህሮን ጸብአ ለእደውየ ወአዘዘ ቀስተ ብርት ለመዝራዕትየ። ወወሀበኒ ምእመነ ለፍርቃንየ ወአውሥኦትከ አብዝኀተኒ ውስተ መርሕብ። አጽናዕከ መከየድየ በመትሕትየ ወኢተሀውካ እገርየ። እዴግኖሙ ለፀርየ ወአጠፍኦሙ ወኢይትመየጥ እስከ አኀልቆሙ። ወእቀጠቅጦሙ ወኢይትነሥኡ እንከ ወይወድቁ ታሕተ እገርየ። ወታጸንዓኒ በኃይል ውስተ ጸብእ ወትቀጽዖሙ ለእለ ተንሥኡ ላዕሌየ በታሕትየ። ወትሜጥወኒ ዘባናቲሆሙ ለፀርየ ወትሴርሮሙ ለጸላእትየ። ይጸርሑ ወአልቦ ዘይረድኦሙ ወኀበ እግዚአብሔር ኢሰምዖሙ። አሐርጾሙ ከመ ጸበል ዘቅድመ ገጸ ነፋስ ወእከይዶሙ ከመ ጽንጉነ ፍኖት ወእጤስዮሙ። ወአድኀነኒ እምነ ባእሰ አሕዛብ ወተዐቅበኒ ውስተ ርእሰ ሕዝብ። ሕዝብ ዘኢየአምር ተቀንየ ሊተ። ውስተ ምስማዐ እዝን አውሥኡኒ ደቂቀ ነኪር ሐሰዉኒ ደቂቀ ነኪር። በልዩ ወድኅፁ እምሕንካሴሆሙ። ሕያው እግዚአብሔር ወይትባረክ ዐቃብየ ወይትለዐል ዐቃቤ ሕይወትየ። አምላኪየ ጽኑዕ ውእቱ እግዚአብሔር ወይትቤቀል ሊተ። ወያገርሮሙ ለአሕዛብ በመትሕቴየ ወያወፅአኒ እምፀርየ ወታሌዕለኒ እምእለ ይትነሥኡ ላዕሌየ ወእምብእሲ ዐማፂ ታድኅነኒ። ወበበይነዝ እገኒ ለከ እግዚኦ በኀበ አሕዛብ ወእዜምር ለስምከ። ዘያዐብያ ለመድኃኒተ ንጉሥ ወይገብር ምሕረቶ ለመሲሑ ለዳዊት ወለዘርኡ እስከ ለዓለም።